ଆପଣଙ୍କୁ ଯେନ୍ ଗଲା ବର୍ଷ ସେଡ୍‌ଟା ଦେଇଥିଲି, ତାର ମାନେ ରିଜଲ୍ଟ ଟିକେ କହୁନ୍ ସାର୍। ବରାଲ ଆଜ୍ଞା, ରିଜଲ୍ଟ ତ ପୁରା ଏକଦମ ଫିଟ୍ ଫାଟ୍ ହେ। ଆଜ୍ଞା, ଆଜ୍ଞା। ହଁ। ରିଜଲ୍ଟ ଗଲା ବର୍ଷ ମୁଇଁ ଦେଇଥିଲି, ତାର ଧାନ ଯେନ୍ କ୍ୱାଲିଟି ହଉଛେ। ମାଟି କେନ୍ତା ଥିଲା ସାର୍? ମାଟି ଛୁଇ ମାର ଆଜ୍ଞା, ଛୁଇ ମାଟି ଦେଇଦେବା ଦ୍ୱାରା ବୁଝିଲ କି ନି, ପୁରା ମାଟି ଉର୍ବର ହେଇଗଲା, ପୁରା ଭରଭର ହେଇଗଲା। ମାଟି ଶାଗୁଆ ଦିଶିକରି ପୁରା ମାଟି ଇନ୍ତା ହେଇଗଲା, ତାର ଧାନ କ୍ୱାଲିଟି ଧାନ ଟିକେ ଦେଖୁନ୍। କ୍ୱାଲିଟି ହେଇଗଲା ଆଜ୍ଞା। ମୁଇଁ ବି 5 ବର୍ଷ ଖତ ଖୁତା କିଛି ଦେବାର୍ ନି। ବୁଝିଲେ କି ନାଇଁ ଆଜ୍ଞା? ଆଜ୍ଞା, ଆଜ୍ଞା। ଦି ବେଲେ ଡାଲୁଆ ବି କରୁଛେଁ। ଆଜ୍ଞା, ଆଜ୍ଞା। ହେଁ? ତାର ଧାନ ଦେଖୁନ୍ ଆଜ୍ଞା, କେନ୍ତା ଦିଶୁଛେ। ଆଉ ଇଟା? ଇଟା ମୋର୍ ବବା ଘର୍ ଗୁଟେ ଯେ ସେମାନେ କିଛି ନି ଦେଇ। ତାର୍ ମାନେ ଖତ ଖୁତା ଦେଇଥିଲେ ବି ତାକର୍ ଟା ହେନ୍ତା ନି। ଆଉ ଏଇ ଡୁଲିଟା? ହେଟା ବି। ଏ ଡୁଲି ଦେଖୁନ୍ ଟିକେ ସାର୍। ଦୁଇ ଡୁଲି ମାନେ ତାକର୍ ଆଚ୍ଛା, ଦୁଇ ଡୁଲିର ଡିଫରେନ୍ସ କାଣା ଆପଣ ଅନୁଭବ ବହୁତ କରୁଛନ୍? ସତଲ ଅଛି ଆଜ୍ଞା। ମିକ୍ସିଂରେ ବହୁତ ପୁରା କ୍ୱାଲିଟି ଅଛି। ବହୁତ କ୍ୱାଲିଟି ଅଛି। ହଁ। ସେଡ୍‌ର ଜବରଦସ୍ତ ରିଜଲ୍ଟ। ଜବରଦସ୍ତ ରିଜଲ୍ଟ। ଆଚ୍ଛା। ଆପଣ ଦେଖୁନ୍ କି ନି, କେନ୍ତା ଦିଶୁଛି। ଆପଣ ସେଡ୍‌ର ମାନେ ଯେନ୍ ପ୍ରଡକ୍ଟ ଦିଆ ହେଇଥିଲା, ତାର ଉପରେ କେତେ ଖୁସି ଅଛନ୍? ବହୁତ ଖୁସି ଆଜ୍ଞା, ବହୁତ ପୁରା। ଏଟା ତ ଚାଷୀ ଭାଇ ମାନଙ୍କୁ ଟିକେ ପ୍ରଚାର ପ୍ରସାର କରୁନ୍ ନା। ଅନେକ ଅନେକଟା ଡୁଲି ଦେଖୁନ୍, ଆର୍ ଇ ଡୁଲି ଦେଖୁନ୍, ଯେନ୍ ଡୁଲି ଦେଇଛି ମୁଇଁ ଯେ 12 ଏକର ଚାଷ କରସି, ଏକରକେ ଦେଇଦେମି, ପୁରା ବହୁତ ଏକଦମ ରିଜଲ୍ଟ। ଆଉ ଏ ଡାଲୁଆରେ ଯେନ୍ ଆପଣ କେତେ ଲୋକ ଚାଷୀକୁ ଦେଇ ପାରମା? ଡାଲୁଆରେ ବହୁତ ଲୋକ ନେବେ ଆଜ୍ଞା, 10-15 ଲୋକ ତ ରେଡି ହେଇ ସାରିଲେନ। ଆଜ୍ଞା। ଆମ ଗାଁ ଥି ତ ଆମେ 40-50 ଲୋକ ଚାଷ କରସୁଁ ଡାଲୁଆ ଚାଷ। ଆପଣ ଥ୍ରୋରୁ କେତେ ଯାଏ ଦେଇ ପାରମା, କେତେ ପିସ୍ ଖଣ୍ଡେ ଦେଇ ପାରମା? ବହୁତ ଦିଆହେବା। ଜଣେ ଜଣେ ତିନି ତିନି ଚାରି ଚାରି ପିସ୍ ନେଲେ 10 ଲୋକ ନେଲା କି 30 ପିସ୍ ହେଲାନ, 50 ଲୋକ ନେଲା କି 150 ପିସ୍ ଯିବା। କିଛି ଅସୁବିଧା ନାଇଁ। ହଁ, ହଉ ସାର୍, ନମସ୍କାର। ନମସ୍କାର।